ཀ་ལེ་ཏེ་ནེ་མདང་ང་ཏང་ཉིས་ཐུབ་པའི་ཁྲིག་སེ་ཡ་སྐྱོད་ཁན་ནི་ཨེ་པེགས་བོ་ཌི་མི་ཊིང་ཨིན་ན་ཅི་ཐག་ཆད་ཅིག་སྐྱོད་དོང་ལེ། ཀ་ས་མདང་ཉིས་ཐུབ་རང་ཏེ་ནེ་ཁྲིག་སེ་ཀ་ཨེ་པེགས་བོ་ཌི་དང་ཏེ་ནེ་ང་ཏང་ཚང་མ་ཐུགས་རྒྱུས་སུ་རོགས་ཏེ་ཧོམ་མི་ནིས་ཊྲི་ནང་ཉམ་པོ་སྤེ་ར་ཏང་ཅེས་སི་ཕིའ་ང་ཏང་པེ་ནལ་ལི་ནང་ང་ཏང་མཁས་པ་མང་པོ་བོ་ཏེ་ཡོད་ཀྱག་ལེ། ཏེ་ཉིས་ཀའི་ཟུང་འབྲེལ་ལ་མང་ཆེ་རིག་ཨ་ཀ་འཛོམས་ཏེ་ཏེ་ནེ་ང་ཏང་གྲོས་བསྡུར་ཞིག་སོང་ལེ། ཏེ་ནེ་ཏེ་ནེ་ཞིབ་གསལ་ཅོས་ཏེ་ད་ཨེ་པེགས་བོ་ཌི་ཏེ་ནེ་ཐོ་རེ་གཙོ་གཞུང་གི་ཕྱོགས་ནེ་ནང་བློན་ནི་ཕྱོགས་ནེ་ང་ཏང་ཨ་ཀ་སྤེ་ར་ཏང་ང་བོ་ད་ཅིག་ཏེ་ནེ་ང་ཏང་ཨི་ཤུ་ཅི་ཁུར་ཨིན་ཟེར་ཁན་བེ་ཀ་ཏེ་ནེ་མ་ཞིབ་གསལ་ནང་ཉམ་པོ་ཏེ་ནེ་ང་ཞེ་གྲོས་བསྡུར་སོང་ལེ་ཞུ། ཏེ་ནེ་མཁས་པ་མང་པོས་ཁོ་རང་ཏེ་ནེ་རང་རང་ཐུགས་བསམ་མངོན་ཅོ་ཟ། ཏེ་མ་ཚད་པའི་ང་ཏང་ཌྲབ་པར་པོ་ཟལ་ཅིག་ཡོད་ཀྱག་ལེ་རབ་ཞིག་ཏེ་བོའི་སྐོར་ལ་ཏེ་ཀ་ཅར་ཅ་སོང་ལེ། ཏེ་མ་ཚད་པའི་ཏེ་ནེ་ང་ཏང་པེ་ནལ་ལི་མ་མཁས་དབང་ཆེན་མོ་ཞིག་ཏེ་ནེ་ང་ཏང་ཚེ་དབང་ཕུན་ཚོགས་རི་ཊ་ཡར་ཏེ་ནེ་ང་ཏང་ཅིཕ་སེཀ་རེ་ཊ་རི་བཞུགས་ཏེ་ནོག། དག་ས་བི་སི་བཞུགས་ཏེ་ནོག་ལ་དྭགས་ཡུ་ནི་ཝར་སི་ཊི། ཁོང་ངི་ཏེ་ནེ་ཕྱོགས་ནེའང་ཌྲབ་ཅིག་མ་རྒྱས་པ་ཞིག་མཛད་དེ་འདུག་ལེ། ཏེ་བོའང་ཏེ་ནེ་བོ་ཞུ། ཏེ་ཚང་མའི་ཀ་མ་ཞིབ་གསལ་ནང་ཉམ་པོ་གྲོས་གླེང་སོང་སྟེ་སྟིང་ནེ་ཏེ་ནེ་ང་ཞེ་ཐག་ཆད་པོ་ཏེ་བོ་སོང་ཞུ་གི་ཐོ་རེ་གཙོ་གཞུང་ཕྱོགས་སེ་ནམ་ང་ཏང་ད་ཨི་སྤེ་རའི་ཕིའ་བོ་ད་ན་ཏེ་ནེ་དོན་ས་མ་ནེ་ཚང་མ་ཅིག་ཅིག་ཁུར་ཏེ་ང་ཏང་ཆ་ཅེས། ཏེ་ནེ་ང་ཏང་ཅ་ཧི་ཏེ་ཐོག་ནེ་ནེ་ཆོས་ཚོགས་ང་ཏང་ཅིག་ཐོག་ནེ་ཡོད་འགྲོ། སྤེ་ར་མ་ནེ་ང་ཏང་སོ་སོ་མེད་པ་ལ་ཏེ་ནེ་ཨེ་པེགས་བོ་ཌི་ཕྱོགས་ནེ་ཅི་ཐག་ཆད་ཁན་བེ་ཀ་ཏེ་ནེ་སྤེ་ར་དོན་དག་ཏེ་ན་མ་ནེ་ཡང་ཏེ་ནེ་དོན་དག་ང་ཏང་མི་བོར་ཅེས་ཏེ། ཏེ་དོན་དག་པོ་ཅི་བོར་ཨིན་ཟེར་ན་ཏེ་ནེ་ཅིག་ད་ང་ཏང་སིགས་ཤེ་ཌུལ་ལི་ཀ་ང་ཏང་ར་ཏེ་འདུག་ཅེས་སོང་ཡ་ལེ། སིགས་ཤེ་ཌུལ་ཁོ་རང་ངི་སང་ཉུང་ང་ཏེ་ནེ་ཀའུན་སིལ་གལ་ཏེ་ལུས་ས་ན་སིགས་ཤེ་ཌུལ་ལི་ནང་ཀའུན་སིལ་བོ་ཁྱོངས་ཏེ་མ་གཏོགས་ཏེ་ནེ་ང་ཏང་ལ་དྭགས་ལ་ཏེ་ནེ་ས་ཁྲིམས་མི་ཐོག་ནེ་སྲུང་སྐྱོབ་པོ་ཨི་ཚིགས་པོ་ང་ཏང་ཐོབ་ཅེས་མི་རག་ཟེར། ཏེ་ནེ་གལ་ཏེ་སིགས་ཤེ་ཌུལ་འགྲིག་ག་མེད་ན་ཏེ་ནེ་ཏེ་ཁ་ཐོག་ག་ཏེ་ནེ་ལེ་ཇིས་ལེ་ཅར་མ་ནེ་ལ་དྭགས་ལ་མ་ཡང་ཏེ་བོའི་སང་བབས་ཏེ་ཏེ་ནེ་ང་ཏང་སྲུང་སྐྱོབ་ཀ་ཟུག་གི་ལྟ་ན་ང་ཏང་ཏེ་བོ་ནན་ཏན་ཆ་ཅེས་མི་འདུག་ཟེར་པ་སང་ཏེ་པོ་ཌུ་ཅེ་རི་ལ་ཏ་ནེ་ཀ་ཏེ་ནེ་ང་ཏང་ལེ་ཇིས་ལེ་ཅར་ཡོང་དགོས་ཟེར་ཏེ་ལེ། ཏེ་བས་ན་ཏེ་ནེ་ཀའུན་སིལ་མེད་ན་ང་ཏང་ད་ཤི་ཁོ་རང་ལེ་ཇིས་ལེ་ཅར་གྲུབ་ན་ཀའུན་སིལ་གཉིས་ཀ་མེད་ཁན་སོང་སྟེ་ཏེ་ནེ་ང་ཏང་ལེ་ཇིས་ལེ་ཅར་ཅིག་ང་ཏང་ཡོང་ཅེས་ང་ཏང་རེ་བ་ཨིན་ནོག་ལེ། ཏེ་མན་པ་ལ་ཏེ་ནེ་ང་ཏང་གྷ་རཱས་རུཊ་ཏེ་ཀ་ཏེ་ནེ་ང་ཏང་སིས་ཊམ་སིར་ཀ་བོ་ཏེ་ཚང་མ་ཐུགས་རྒྱུས་སུ་ནོག། པན་ཅ་ཡད་ཏེ་ནེ་ང་ཏང་ཟི་ལ་པ་རི་ཤད་ཡོད་ཀྱག་ལེ། བློག་ཀ་མི་ཊི་ཡོད་ཀྱག་ལེ། ཏེ་ནེ་སོ་ཧལ་ཀ་པན་ཅ་ཡད་ཡོད་ཀྱག་ལེ། ཏེ་གུན་ཨིམ་པ་ཝར་སོང་སྟེ་ང་ཏང་སིར་ཀ་ཅིག་ཆ་ན་ཏེ་ནེ་བདེན་པ་ཏེ་ནེ་ལ་དྭགས་སི་ཏེ་ནེ་ཡུ་ཊི་གྱུར་ཏེ་སྟིང་ནེ་ཐག་བཅད་བཏང་ཅེས་སི་དབང་ཆ་ཏེ་ནེ་གཞུང་ཧྲུལ་ཅེས་སི་དབང་ཆ་བོ་ཏེ་ནེ་ལ་དྭགས་སི་མི་མང་སི་གདམས་ཀ་ནེ་ཐུགས་མི་ལ་ག་ཡོང་དགོས་ཤེས་པོ་ཐག་ཆན་ཆ་རག། ཅི་ཞུ་ན་དག་ས་ཡུ་ཊི་ཏེ་ནེ་སིར་ཀའི་ནང་ཏེ་ནེ་ང་ཏང་ལ་དྭགས་སི་མི་མང་སི་ཏེ་ནེ་ཐག་བཅད་བཏང་ཅེས་ཤིག་མི་མང་སི་གྱུད་དེ་ཏེ་ནེ་ང་ཏང་ལ་དྭགས་སི་སྐོར་ལ་ང་ཏང་ཁྲིམས་ཅོ་ཅེས་སི་ཅི་ག་ཞིག་དབང་ཆ་མེད་ཅན་པེ་བཞག་སྟེ་ཏེ་དག་ས་ཡོད་ཀ་ནེ་ཏེ་ནེ་རང་སྐྱོང་ཚོགས་པ་ལེ་ནང་ཀར་གིལ་གཉིས་ཀའང་མ་རིན་མེད་ཅིག་ནང་མེད་ཅིག་ང་ཏང་སོང་སྟེ་མཐོང་འདུག་པ་ལེ། ཏེ་བོ་སོང་པ་ཏེ་ནེ་ཨེ་པེགས་བོ་ཌི་ཕྱོགས་ནེ་ད་ཏེ་ན་དོན་རྩ་བའི་ཀ་ཏེ་ནེ་ང་ཞེ་མ་ཞིབ་གསལ་ཏེ་ནེ་ད་པར་པོ་ཟལ་ད་ལ་ནེ་ཐོག་ཏེ་ནེ་པར་པོ་ཟལ་མ་ནེ་རྒྱས་པ་ཅོས་ཏེ་མ་ད་པུ་ར་པར་པོ་ཟལ་བོ་ང་ཏང་གལ་ཆེ་ཌྲབ་མན་པ་ལ་ང་ཏང་ཌིས་ཀ་ཤན་པོའིནཊ་མན་པ་ལ་ཏེ་ང་ཏང་པར་པོ་ཟལ་མ་ནེ་ཁོ་རང་ཀ་ཟུག་ཞིག་ང་ཏང་སིར་ཀ་ཡོང་དགོས་ཤེས་རག་ཟེར་ཁན་ཌི་ཊེལ་པར་པོ་ཟལ་བོ་ང་ཏང་བཏང་ཅེས་སི་ཏེ་སྐོར་ལ་ང་ཞེ་ཅི་ག་སོང་ལེ་ཅོ། ཨི་ཐག་ཆད་པའི་ཀ་ང་ཏང་སྔན་ལ་བི་ཇེ་པི་ལྟ་བ་ཙིག་ཞིག་སོ་སོ་འདི་རུའང་བསམ་པ་སལ་དགོས་ཤེས་ནོག་ཟེར་ཁན་འདི་དང་ཨི་ནེ་ཀ་ཁོང་ངང་ཏེ་ནེ་ང་ཏང་ཁོང་ངང་ཨི་ཀ་ར་ཟི་སོང་ཏེ་ན་ལེ་ཁོ། ད་ངེ་རང་ཐུགས་རྒྱུས་སོང་ད་ང་ཏེ་ར་ཙ་པིག་ཞིག་ང་ཏང་ཧྲིལ་ཏེ་ཐོག་ནེ་ལྟ་བ་སོ་སོ་ཡོད་ཁན་བེ་བཞག་སྟེ་ཨ་ནང་ཌིས་ཀ་ཤན་ནི་སྐབས་ལ་ཏེ་ནེ་རང་རང་ཐུགས་བསམ་སོ་སོ་ང་ཏང་མདུན་ལ་སླེབས་ལེ། ཏེ་སྟིང་ནེ་ཚང་མས་མ་ནེ་མང་ཆེ་བས་ཏེ་ནེ་མ་ཐག་ཆོད་དེ་ཏེ་ནེ་ཡུ་འགྲིག་ཅེས་མི་རག། ཏེ་ནེ་ཨེ་པེགས་བོ་ཌི་ཅི་ཐག་ཆོད་ནང་ཏེ་བའི་ཀ་ཚང་མ་ང་ཏང་ཉན་ཏེ་འགྲུལ་དགོས་ཤིན་ཟེར་ཏེ་ང་ཞེ་ཏེ་ན་སྤེ་ར་སོང་ལེ། ཏེ་ཏེ་ན་ནང་བཞིན་ཏེ་ནེ་ངས་ང་རང་ཕྱོགས་ནེའང་ཏེ་ཟེར་སྤིན་ལེ། ཏེ་སུ་ཞིག་ང་ཏང་ནང་ཉམ་པོ་ཡོང་ནང་མ་ཡོང་ནང་ཏེ་ནེ་ཨེ་པེགས་བོ་ཌི་ང་ཏང་ཅི་ཌྲབ་ཅོས་ཁན་ནང་ཐག་བཅད་བཏང་པ་བཏང་ཁན་བོ་མ་ནེ་ཡང་ཏེ་ནེ་ཨ་ཀ་ར་སྤ་སྤེ་ནང་ང་ཏང་ཡང་སྤ་སྤེ་མ་ནེ་ནང་ལོགས་ནེ་དུ་ལ་མ་ནེ་མི་བོར་ཅེས་ལེ། ཏེ་བོ་སོང་པ་སང་ངེ་ཞེ་ར་གཟིགས་ཏེ་ནོག། ཏེ་ན་སྟིང་ནེ་ང་ཞེ་པྲེས་ད་མ་བོད་ད་ཡོད་པིན། ཨིན་ནའང་མི་ཌི་ཡ་པ་གཉིས་གསུམ་ཞིག་སྐྱོད་དེ་འདུག་ལེ། ཏེ་དུན་ལ་ཏེ་ནེ་ང་ཏང་ཨ་ཀ་བརྗོད་བྱ་ཙོགས་ཤིག་ང་ཏང་ཁོང་ནང་ཉམ་པོའང་སྤེ་ར་ཞིག་སོང་ལེ། ཏེ་བས་ན་ངེ་ཞེ་གཟིགས་ཏེ་ནོག། ཏེ་ནེ་ ང་ཏེ་ནེ་ག་ཚེ་རིང་ལག་རུག་ཏེ་ནེ་ཨེམ་པི་ང་ཏང་ཨེམ་པི་སབ་ནང་ཏེ་ནེ་ང་ཏང་ཅིཕ་ཨེག་ཛེ་ཀུ་ཊིབ་ཀའུན་སི་ལར་ཨེཌ་ཝོ་ཀེཊ་བཀྲ་ཤིས་རྒྱལ་མཚན་ང་ཞེ་ཞིག་ག་ཡོད་པིན་ལེ། ཏེ་བོ་ཏེ་ནེ་ང་ཞེ་ཕྱོགས་ནེ་ཏེ་ནེ་ད་ཨེ་པེག་སི་བོ་ཌི་ནང་ང་ཏེ་ནེ་ང་ཏང་སྲིད་དེ་ཐོག་ནེ་ཏེ་གུན་ཙ་པིག་ནེ་རོ་ཌའུན་སོང་སྟེ་ངས་མ་ནེ་མེད་ཁན་མི་ཞུ་ལེ། ནེ་རོ་ཌའུན་སོང་སྟེ་ཕྱིན་ནང་ད་ཨེ་པེག་སི་བོ་ཌི་ཐག་ཆོད་ཁན་ནི་ཀ་ཚང་མ་ཏེ་ན་སྤེ་ར་ཁུར་ཏེ་ཆ་ཅེས་སི་ཀ་ང་ཏང་ཐག་ཆད་སོང་སྟེ་ནོག་ལ་ཆུ། ཀ་ལེ་ཨིན་ནང་ད་བི་ཇེ་པི་ནང་ཁོ་ཡང་ཁོང་ཡང་ཌོ་མི་སའིལ་ལེ་ཀ་སྤེ་ར་མང་པོ་ཡོད་ལ་ཏེ་ཀ་ཀོག་ཤི་མོ་ལེན་ཏེ་ནེ་ད་ང་ཏང་ཁོང་ནེ་ཏེ་ཌོ་མི་སའིལ་ལེ་ཞོ་ཅ་སྤེལ་ཅེ་ན་མ་ནོག་ཀོག་ཤི་ནོག་ལེ། ཌོ་མི་སའིལ་ལི་སྐོར་ལའང་ཏེ་ན་མ་ནེ་ཞིབ་གསལ་ཅོས་སེ་ང་ཞེ་ཏ་ཅོས་ས་སོང་ལེ། ཏེ་ན་སྤེ་ར་བིང་ང་ཏང་ཌོ་མི་སའིལ་བོ་ཡོད་པིན་ན་དག་ས་ང་ཏང་ཤ་ཙམ་ཞིག་ང་ཏང་གོ་ན་སུ་སྐང་ཅེས་ཡོད་པིན། ཏེ་གུན་ང་ཏང་ལ་ཤེས་ཤིག་གྲུབ་སྟེ་ཡོད་འགྲོ་ཟེར། ལེ་ཀིན་ཏེ་བོ་མ་ཐེ་ཚོམ་ཅན་ནི་སྤེ་ར་དུག་ག་ལེ། ཅི་ཟེར་ན་ཀ་ཚ་ཌོ་མི་སའིལ་སོང་སྟེ་སྟིང་ནེའང་རི་ཀྲུཊ་མེནཊ་རུལ་ད་རུང་ཚུགས་པ་ཅོ་མ་ཉན་ན་དུག་ག་ལེ་ང་ཏང་ཡུ་ཊི་ཨེཌ་མི་ནིས་ཊ੍ރེ་ཤན་ལ། མདང་བཟོ་སྟེ་ཏེ་ནེ་ཁོང་ཀ་མི་ཊི་ཅོས་ཏེ་རི་ཀྲུཊ་མེནཊ་རུལ་ད་རུང་ཅོ་ཟེར་ཏེ་ངེ་ཞེ་ཚང་མས་གཟིགས་ཏེ་ནོག་སོ་ཤལ་མི་ཌི་ཡ་ནང་ང་ཏང་ཡོངས་ལེ། ཏེ་བོ་དོན་དག་པོ་རི་ཀྲུཊ་མེནཊ་ནི་ཐོག་ག་ཨི་ང་ཏང་ཨེ་པེག་སི་བོ་ཌི་ཀ་ཉད་ཀ་ལེན་ཅིག་དང་ཌོ་མི་སའིལ་བེ་ཇས་ཏེ་ཁབ་ཟེར་ཁན་བོ་བིལ་ཀུལ་རྫུན་པ་བིང་དུག་ག་ལེ། ཅི་ཟེར་ན་ཁོ་རང་ཡུ་ཊི་ཨེཌ་མི་ནིས་ཊ੍ރེ་ཤན་དང་སོ་ཤལ་མི་ཌི་ཡ་ནང་སལ་ཁན་ནང་བཞིན་རི་ཀྲུཊ་མེནཊ་རུལ་བོ་སོ་སོ་ཅོ་རུག་ལེ། རི་ཀྲུཊ་མེནཊ་རུལ་བོ་མེད་ན་ཌོ་མི་སའིལ་ཡོད་དེའང་ཏེ་ན་ཌོ་མི་སའིལ་ལ་རང་ཅེ་ནོག་པ། རི་ཀྲུཊ་མེནཊ་ཌོ་མི་སའིལ་ཅི་ཐེན་ཟེར་ཁན་བོ་ན་ཏེ་ཡོད་དེ་མ་ནེ་འགྲིག་ཅེ་མ་ནོག། གཉིས་པ་ཏེ་ནེ་མདང་སྔན་ལ་ང་ཏང་སྤེ་ར་བིང་ཁན་བོ་ཀི་ང་ཏང་ཌོ་མི་སའིལ་ལོ་ང་ཏང་ཕི་ཡ་སོ་སོ་ཞིག་གི་ཡོད་ད་ཡ་རྒྱལ་ཁབ་ཇམ་མུ་ཡུ་ཊི་ཇམ་མུ་ཀ་ཤི་མིར་རེ་ན་ཁྱོངས་ཁན་ནི་ཏེ་ནེ་ཌོ་མི་སའིལ་ཨིན་ཟེར་ཁན་བོའང་ཏན་ཏན་ཅིག་མ་ནེ་མ་སོང་ལེ། ཅི་ཞུ་ན་ཏེ་བས་ན་སུ་ཞིག་ཡང་ཏེ་ནེ་ང་ཏང་ཏེ་ཁོང་ཅི་སྤ་སྤེ་ཞིག་གལ་ཏེ་ཟེར་ཁན་པ་ཏ་ཆ་མི་དུག་ལེ། སོང་པ་སང་ང་ཞེ་ཐོག་ནེ་ཏེ་ན་ས་མ་རག་ལེ། ཌོ་མི་སའིལ་ལོ་ཤད་གལ་ཏེ་ཅི་ཟ་ནེ་ཁྱོངས་པིན་ན་ཏེ་ན་ཇམ་མུ་ཀ་ཤི་མིར་རེ་ལ་ད་ནི་ཀ་ཉམ་པོ་ང་ཏང་ཏེ་ཌོ་མི་སའིལ་ལོ་ཁྱོངས་ཅེས་མ་ནེ་སོ་སོ་ཁྱོངས་ཅེས་ཤིག་ཤ་མེད་པ་ཨིན་ན་བསམ་སྟེ་ང་ཞེ་རྣམ་རྟོག་ཆ་རག་ལེ། ཨིན་ན་ང་ཞེ་ཕྱོགས་ནེ་ཏེ་ནེ་ཏེ་བོ་ང་ཏེ་སལ་པོ་ཅོས་ཟེར་ཏེ་ང་ཞེ་ཡུ་ཊི་ཨེཌ་མི་ནིས་ཊ੍ރེ་ཤན་ལ་ཞུ་ཅེས་ཨིན་ནོག་ལེ་ཆུ། ད་ལེ་ཡང་དྲི་བ་སོ་སོ་ཞིག་ག་ལེ་དག་ས་ང་ཏང་ཉེ་ཐུབ་ཨི་སོ་ཤལ་མི་ཌི་ཡ་ནང་ཁོ་ཏེ་ཡུག་ཤིག་སིན་དྷུ་དར་ཤན་ཕེ་སི་ཊི་ཝལ་ནང་ཀ་བེ་ན་LBA ནང་LGA གཉིས་ཀ་ཨོར་ག་ནའི་ཛིང་ཀོ་མི་ཊི་ནང་ཁོ་ག་ཁོ་ནེ་PDF ཕའིལ་ཞིག་དུག་ག་ལེ། ཏེ་ན་བིང་དུག། ཏེ་སྐོར་ལ་མི་མང་སང་ཏེ་ཐེ་ཚོམ་ཞིག་LBA ནང་LGA ཅིཕ་ཡ་ཨོར་ག་ནའི་ཛིང་ཀོ་མི་ཊི་ནང་ཨིན་ནོག་ཟེར་ཁན་བོ་ཏེ་ཀ་ཀོག་ཤི་མོ་ལེན་ཀ་ལེ། ཉེ་རང་ཐུགས་རྒྱུས་སུ་ན་ང་ཏང་གོ་མ་ཏེ་ནེ་སིན་དྷུ་ཅིག་ག་ཕེ་སི་ཊི་ཝལ་ང་ཏང་ཆ་ཟ་ནེ། ཏེ་ཟ་ནེ་ཏེ་ནེ་ང་ཏང་བྷ་ར་ཏི་ཡ་ཇན་ཏ་པར་ཊི་ཏེ་ནེ་ཏེ་ནང་ནང་ཏེ་ནེ་རཱཤ་ཊྲི་ཡ་སྭ་ཡམ་སེ་བག་ཁོང་ངི་ཨི་ནི་ཤི་ཨེ་ཊིབ་ཀ་ཏེ་ཟ་ནེ་ང་ཏང་སྤལ་ཏེ་ནེ་ང་ཏང་ཨེལ་ཀེ་ཨཌ་ཝ་ནི་སྐུ་མདུན་ཡོད་པིན་ལེ། ཁོང་ངི་འགོ་འཛུགས་སེ་ན་ཏེ་ནེ་ཨི་ང་ཏང་ཏེ་བོ་སོང་ཀག་ལེ། ཏེ་ཟ་ནེ་ང་ཏང་ལ་སིན་དྷུ་ཕེ་སི་ཊི་ཝལ་ཨི་རུ་ཅོ་ཅེས་པོ་སེང་གེ་ཁ་བབས་སེ་ང་ཏང་ཅིག་ག་མིང་བཏགས་སེ་ཏེ་ནེ་ལ་དྭགས་སེ་ན་ང་ཏང་སྐོར་ཡང་མང་ང་ཁྱོང་ཅེས་ནང་། ཏེ་ནེ་ཅི་ཡ་ཟེར་ན་ཏེ་ནེ་ཨི་སེང་གེ་གཙང་པོ་བོ་ཀ་བོ་སིན་དྷུ་ན་དི་ཞུ་ནོག་ང་ཏང་ལེ། སིན་དྷུ་ན་དི་བོ་ཏེ་ནེ་རྒྱ་གར་རི་ནང་ང་ཏང་སིན་དྷི་ཟེར་ཏེ་ཀོ་མུ་ནི་ཊི་ཡོད་ཀྱག་ལེ། ཀ་བོ་མང་ཆེ་དག་ས་པ་ཀི་སི་ཐན་སིན་བོ་པ་ཀི་སི་ཐན་ནི་ནང་སོང་སྟེ་ནོག་ལེ། ཏེ་མ་ཚད་པའི་ང་ཏང་རྒྱ་གར་རི་ནང་སིན་དྷི་ཆོས་ལུགས་ལ་བརྟེན་ཁན་མ་མང་པོ་ཞིག་ཡོད་ཀྱག་ལེ། ཨཌ་ཝ་ནི་སྐུ་མདུན་ཁོ་རང་གུན་ཏེ་ནེ་སིན་དྷི་ཏེ་ནང་ཡོད་ཀྱག་ལེ། ཏེ་བོ་སོང་པ་སང་སུ་ཞིག་ཡང་རྒྱུས་མ་སོང་ཏོག་གི་སིན་དྷུ་ཏེ་ནེ་ཨི་པ་བི་ཏར་གཙང་པོ་བོ་ལེ། ཏེ་ནེ་ང་ཏང་རྒྱ་གར་རི་ཁག་ཅིག་ནང་འགྲུལ་ལ་ཀྱག་ཟེར་ཁན་བོ། ཏེ་བོ་རྒྱུས་ཆ་ཅིག་ཏེ་ནེ་ཁོང་ཚང་མ་ནང་ཏེ་ནེ་ཙམ་ཞིག་སིན་དྷི་ཀོ་མུ་ནི་ཊི་ཡོད་ལེ། ཁོང་ཚང་མའི་འགོ་ཅོས་ཏེ་རང་ཏེ་ནེ་ཨི་རུ་འོ་ཏེ་ཙོགས་སེ་ཕེ་སི་ཊི་ཝལ་ཅིག་ཅོ་ཅེས་ལ་སོང་ལེ། ཏེ་ཟ་ནེ་ནང་པའི་ཚོགས་འདུ་ཨིན་འགྲོ། དགོན་པའི་ཚོགས་འདུ་ཨིན་འགྲོ། རང་སྐྱོང་ཚོགས་པ་ཨིན་འགྲོ། ཏེ་ཟ་ནེ་ང་རང་སྐྱོང་ཚོགས་པའི་སྡེ་དཔོན་ལ་ཡོད་པིན་ལེ། ང་ཞེ་ཚང་མ་ལོགས་ཏེ་ཏེ་ནེ་ཨི་སིན་དྷུ་ཕེ་སི་ཊི་ཝལ་བོ་ང་ཏང་ལ་དྭགས་སི་ནང་འགོ་འཛུགས་སོང་ཀྱག་ལེ། ཏེ་སྟིང་ནེ་ལོ་དང་ཏེ་ནེ་ལོའི་ཀ་རྒྱས་ས་རྒྱས་ས་སོང་སྟེ་ང་ཏང་ཐུགས་རྒྱུས་ཨིན་ནོག་ལེ། ཨི་བ་སྟེན་ཏེ་ཏེ་ནེ་བདེན་པ་ཏེ་ནེ་ང་ཏང་སྐོར་ཡང་མང་པོ་ཞིག་ལེབ་ཅེས་སོང་ལེ། མ་ཚད་པ་ཏེ་ནེ་སིན་དྷུ་ཨི་ཏེ་ཧར་བོ་བརྒྱུད་དེ་ཨི་ཕེ་སི་ཊི་ཝལ་བོ་བརྒྱུད་དེ་ཕྱི་རྒྱལ་ནེ་ང་ཏང་སིན་དྷི་ནང་ཏེ་ཚང་མ་མང་པོ་ཞིག་ཡོང་ཅེས་སི་ཚིར་ཁ་ཞིག་ང་ཏང་འགོ་འཛུགས་སོང་ལེ། ཏེ་གཞུང་ང་ཏེ་ནེ་ང་ཏང་གཞུང་ངི་ནང་འགྱུར་བ་ཞིག་ཡོང་ཅིག། བི་ཇེ་པི་གཞུང་མེད་ཁན་སོང་སྟེ་ཀོང་རེས་སི་གཞུང་ལེབ་བ་ཅིག། ཏེ་ནེ་ཨི་ནང་རྙོག་དྲ་ཙ་པིག་ཕིངས་ཏེ་ཁོང་ཅི་ཡ་ཟེར་ན་ཨི་བོ་ཏེ་ནེ་ཨར་ཨེས་ཨེས་ནང་ཁོང་ཅོས་ཏེ་ཨིན་ནོག་ཟེར་བ་སང་ཏེ་བོ་ཏེ་ནེ་ང་ཏང་ཊུ་རི་ཛམ་བརྒྱུད་དེ་ཅོ་ཅེས་སི་ཁོང་ཐག་ཆད་ཅིག་སོང་ངོག་ལེ་ཇུ། ཏེ་ནང་ཏེ་ནེ་ང་ཏང་ཇམ་མུ་ཀ་ཤི་མིར་རི་ནང་ཤད་པི་ཌི་པི་ང་ཏང་ཡོད་པིན་ལེ། ཁོང་ནང་མཉམ་པོ་ཏེ་ནེ་ང་ཏང་ཕེ་སི་ཊི་ཝལ་ཏེ་ནེ་གཉིས་ཆ་ཅེས་སི་འགོ་འཛུགས་སོང་ང་ཏང་། གཅིག་པོ་ཏ་ང་ཏང་ཨོ་ཕི་ཤལ་ཀ་བོའི་ནང་ཏེ་ནེ་ང་ཏང་ཊུ་རི་ཛམ་ཌི་པཱརޓ་མེནཊ་བརྒྱུད་དེ་ང་ཏང་ཨི་རུ་སིན་དྷུ་ཅིག་ག་བོ་ང་ཏང་སོང་ལེ། ཏེ་ནེ་ཁོང་རང་སྔན་མའི་ཚིར་ཀ་ང་ཏང་སོང་ཁན་བོ་ཁོ་རང་ཨི་ན་ཨོར་ག་ནའི་ཟེ་ཤན་ཁོང་ཞིག་བཙུགས་ཏེ་འདུག་ལེ། ཁོང་བརྒྱུད་དེ་ཏེ་བོའང་འགྲུལ་ཅེས་སི་ཚིར་ཀ་འགོ་འཛུགས་སོང་ལེ། ད་ཏེ་བོ་སོང་པ་དག་ས་ཡང་བྷ་ར་ཏི་ཡ་ཇན་ཏ་པར་ཊི་གཞུང་ཡོངས་ཏེ་སྟིང་ནེ་ད་ད་ལོ་གུན་ཅི་ཤེས་ད་ང་ཏང་གཞུང་ངི་ཏེ་བོ་ཆ་ད་མེན་ང་ཞ་ཏན་ཏན་མ་སོང་ལེ། ཨིན་ནའང་ཏེ་ནེ་ང་ཏང་གཞུང་ནེ་ཁོང་བརྒྱུད་དེ་ཏེ་ནེ་ ཨི་སིན་དྷུ་ཕེས་ཊི་ཝལ་ལི་ཨོར་ག་ནའི་ཛར་ཚང་མ་ང་ཞའི་ཐུག་ག་ཡོངས་ཏེ་དགོན་པ་ཚོགས་འདུ་ནང་པ་ཚོགས་འདུ་ང་ཞའི་ཚང་མའི་གྲབས་སོང་སྟེ་དེ་ནེ་ཨི་ཕེས་ཊི་ཝལ་བོ་ཅོ་ཅེས་པོ་ཅང་ཡོ་ང་ཏང་གནོད་སྐྱལ་ཅིག་མེད་ཀ། ང་ཏང་ལ་དྭགས་པོ་རྒྱ་གར་གང་པོའི་ནང་ང་ཏང་ཁྱབ་བསྒྲགས་སི་རྒྱུད་དང་གོ་མ་ཞིག་སོང་ཏེན་པིན་ནན་ཏན་ཏན་ཏན་ལ་དེ་སྟིང་ནེ་ང་ཏང་ཊུ་རི་ཛམ་མང་པོ་ཞིག་ཡོང་ཅེས་ཡང་ང་ཏང་སྐབས་ཆ་རུག། དེ་ལ་དྭགས་སི་ཕའི་ཊུ་རི་ཛམ་བོ་ཁག་ཅན་ཨིན་ནོག་ཟེར་པ། དེ་ནེ་ཨི་བོ་ང་ཞའི་ཕྱོགས་ཡང་དེ་ནེ་དེ་རིང་གཅིག་པོ་མན་པ་ལ་ཨི་སང་སྔུན་ལའང་དེ་ནེ་དགོན་པ་ཚོགས་འདུ་ནང་པའི་ཚོགས་འདུ་ང་ཏང་རིན་པོ་ཆེ་གུན་ཕེབས་ཏེ་ཨིན་ནའང་དེ་ནེ་སྐུ་ནོར་སོས་སོ་ལ་སོང་སྟེ་ང་ཏང་མཉམ་པོ་རྩིས་ཅིག་དང་ཕྱིར་ཀ་བོ་ང་ཏང་རུལ་ནི་ནོག་དེ་ནོག། དེ་ད་ལོ་ང་ཞའི་དགོན་པ་ཚོགས་འདུ་ནང་པའི་ཚོགས་འདུ་སི་ནང་ཐུགས་ཤེས་པོ་ཅང་སྤེ་ར་སོ་མ་ཅིག་མ་ནོག་ལེ། སྔན་མའི་ཚིར་ཀ་ནང་བཞིན་དེ་ནེ་ང་ཞའང་དེ་ནེ་ཐག་བཅད་བཏང་སྟེ་དེ་ནེ་ཨི་བའི་ནང་ད་ལོ་ཁོང་མ་རྒྱས་པ་ཆོ་ཅེས་ཟེར་འདུག། མི་མང་པོ་ཅིག་ཡོང་ཅེས་ཟེར་འདུག་ལེ། དེ་སོང་པ་ང་ཞའང་ཨིན་ནའང་ཨོར་ག་ནའི་ཛིང་ཀ་མི་ཊི་ནང་ང་ཞའི་ཐུགས་ཏེ་ནོག་ལེ་ཅུ། སྟིང་མཇུག་ག་ལེ་ད་འདི་ང་ཏང་ཀོ་བིཌ་ཨིན་ན་མང་པོ་ང་ཏང་རྒྱས་སིན་ཆ་འདུག། དེ་ནེ་ང་ཏང་སི་ཝིལ་སོ་སའི་ཊི་ཕྱོགས་ནེ་ཡང་ང་ཏང་ལོག་ཌའུན་དེ་ཟུག་གི་ང་ཏང་ས་སྤེ་ཡ་དེ་ཉེ་རང་མི་མང་ལ་ཅི་མོལ་ནོག། བདེན་པ་ཇུ་ད་དག་ས་ང་ཏང་ཀོ་བིཌ་དེ་དེ་ནད་ངན་པོ་མ་ཧྲན་ཏེ་རྒྱས་འདུག་ག་ལེ། ད་དེ་ནང་ནའང་དེ་འགྲིག་སེ་ནོག། དེ་རིང་ཚུགས་པ་མ་ནེ་མ་རྒྱས་ཀ་ནེ་དེ་ནེ་ཡུ་མ་རྒྱས་པ་རྒྱས་སིན་ཆ་རུག་ལེ། གཉིས་པ་དེ་ནེ་ཨི་མིའུ་ཊེ་ཤན་སོ་མ་རིག་སོང་པ་སང་དེ་ནེ་ཨི་བའི་བཞག་སྟེ་དེ་ནེ་ང་ཏང་ད་སྔན་མའི་ཙོགས་ལ་ཁོ་ཅི་ག་མན་པ་ལ་མང་ང་ཡུ་མགྱོགས་པ་འཕེལ་ཅེས་ནང་དེ་བའི་ཉེན་ཁ་མ་ཆེན་མོ་ཞིག་འདུག་ག་ལེ། དེ་བོ་སོང་པ་དག་ས་ང་ཏང་སྲིད་གཞུང་གི་ཕྱོགས་ནེ་ང་ཏང་ཨི་ཀ་བསམ་པ་སལ་ལིན་ཅིག་བཏང་ཨིན་ནོག། དེ་ནེ་རྒྱལ་ཁག་སོ་སོའི་ང་ཏང་གཞུང་གུན་ནེ་ཡང་དེ་ནེ་ཨི་སྐོར་ལ་རང་རང་རྒྱལ་ཁག་ག་གནས་སྟངས་ང་བསྟུན་ཏེ་དེ་ནེ་ཐག་ཆ་སྒྲིག་སྟངས་ཅིག་བཏང་ཨིན་ནོག་ལེ། དེ་བོ་སོང་པ་ཅང་ང་ཞའང་བསམ་མ་རག་ལེ། ད་དང་དེ་རིང་ཡང་དེ་ནེ་ང་ཏང་ཚང་མའི་ཐུགས་རྒྱུས་སུ་ནོག། དེ་ནེ་ང་ཏང་ལ་དྭགས་སི་ནང་ཕི་ལོག་ནེ་མི་མ་མང་པོ་ཞིག་ཡོང་འདུག། དེ་ནང་ནེ་མང་ཆེ་བོ་ལ་པ་གུན་ང་ཏང་ཡོང་འདུག་ལེ། གནམ་གྲུ་ཚང་མའི་ནང་ལ་པ་གང་སྟེ་ཡོང་འདུག་ལེ། དེ་ལ་པ་ཚང་མ་ང་ཏང་སོ་ཤལ་ཌིས་ཊེན་སིང་ནང་དེ་ནེ་ཀོ་བིཌ་ཊེསྚ་སོང་སྟེ་ཨིན་ན་མན་ན་དེ་ཚང་མ་མ་ནེ་ནན་ཏན་ཅིག་མ་ནེ་ཆ་ཐུབ་བ་མི་འདུག་ལེ། ཧ་ལང་ཀི་ང་ཏང་ UT ཨེཌ་མི་ནིས་ཊྲེ་ཤན་ནང་དེ་ནེ་གཞུང་སྲིད་གྲ་སྒྲིག་ཧིལ་ཀོན་སིལ་གུན་ནེ་ང་ཏང་ཨེར་པོརྚ་གུན་ནེ་ཀ་མ་རྒྱས་པ་ཁོང་ང་དག་ས་གྲ་སྒྲིག་མཛད་དེ་འདུག་ལེ། དེ་བོ་ཨིན་ཨིན་ཅིག་དང་དེ་ནེ་ཡང་ཨི་བའི་ཀ་ང་ཏང་པུ་ར་ང་ཏང་ཀོན་ཊྲོལ་མེད་ཅེས་པའི་བཞག་སྟེ་མ་མང་པོ་ཞིག་འཕེལ་འདུག། ད་ངས་བསམ་པ་ན་ཨི་བོ་མ་བསམ་པ་བཏང་དགོས་སེ་ནོག། དག་ས་UT ཨེཌ་མི་ནིས་ཊྲེ་ཤན་ནང་དང་སྤེ་ར་བིང་ལ་ང་ཞའི་LG ནང་དང་ཡང་ང་ཞའི་Central Institute of Buddhist Studies སྐོར་ལ་ང་ཞའི་དང་ཉི་མ་གཉིས་སི་སྔུན་ལ་ཁོང་ཐུག་ཅེས་སི་སྤེ་ར་སོང་ལེ། དེ་ནེ་ཀོ་བིཌ་སྐོར་ལའང་དེ་ནེ་ང་ཏང་ཨི་སྤེ་ར་བིང་ལེ། དེ་ནེ་ང་ཞའི་ཕྱོགས་ནེ་ད་ཨི་ཧ་གནས་སྟངས་ང་མཐོང་སྟེ་དེ་ནེ་གལ་ཏེ་ཅོ་དགོས་ན་དེ་ནེ་ང་ཏང་ཅིག་ད་ཁོ་རང་གཞུང་སྲིད་བརྒྱུད་དེ་ཁོ་ད་UT ཨེཌ་མི་ནིས་ཊྲེ་ཤན་ནང་ཌིས་ཊྲིཀ་ཨེཌ་མི་ནིས་ཊྲེ་ཤན་ནང་ཀའུན་སིལ་གུན་ནེ་དེ་ནེ་ཨོ་ཕི་ཤལ་ལི་དེ་ནེ་ང་ཏང་ཨིན་ན་ཅ་ཧེ་ང་ཏང་ཨིན་ན་ཅི་དགག་བྱ་རིགས་བཏང་དགོས་ཤེས་དུ་དེ་ཐབས་མཛད་དགོས་ལེ། མ་ནེ་མ་མཛད་ན་དེ་ནེ་ང་ཏང་སྔུན་ལ་སི་ཝིལ་སོ་སའི་ཊི་བརྒྱུད་དེ་ང་ཏང་ཇན་ཏ་ཀར་ཕིའུ་ཟེར་ཏེ་ང་ཏང་ཅོས་ཀག་ལེ། འོ་འཛོམས་ཆ་ན་དེ་ནེ་ཐུག་ཤང་ཅོ་ཅེས་སི་ཀ་ང་ཏང་བསམ་པ་བཏང་དགོས་ཤེས་ཨིན་ནོག། ཅི་ཞུ་ན་ཨི་བོ་དེ་ནེ་བདེན་པའམ་ང་ཏང་ལ་དྭགས་སི་ནང་དང་དེ་རིང་དེ་ནེ་མ་མང་པོ་ཞིག་ང་ཏང་རྒྱས་སིན་ཅིག་བཏང་ཨིན་ནོག། ཚང་མ་ཨི་སྐོར་ལ་ཚེར་ཀ་ཡོངས་ཏེ་ནོག། ངས་རེ་བ་རག་ལེ། དེ་ནེ་ང་ཏང་UT ཨེཌ་མི་ནིས་ཊྲེ་ཤན་ནང་དེ་ནེ་གཞུང་སྲིད་ང་ཏང་ཟི་ལའི་གཞུང་སྲིད་ཁོང་ཚང་མ་ཡང་དེ་ནེ་ཐུགས་བསམ་མེད་ན་ཡོད་འགྲོ། ང་ཏང་ཨི་ཙོགས་སེ་དགག་བྱ་བཏང་ཅེས་སེ་འོང་ལེ་ཞུ། ངས་དེ་བོ་བསམ་མ་རག་ལེ། དེ་ནེ་ང་ཏང་ཨིན་ན་དེ་ནེ་སིར་གཞུང་སྲིད་པ་གུན་ནེ་ཅི་ཅོ་རུག་ཟེར་ཏེ་དེ་བའི་ཀ་འུགས་ཏེ་མ་འདུག་ག། དེ་ནེ་ངས་ལ་དྭགས་སི་མི་མང་ཚང་མ་ངས་དེ་ཞུ་བ་ཕུལ་ཨིན་ལེ། དེ་ནེ་ཨི་ནད་ངན་པོ་བདེན་པ་མ་མང་པོ་ཞིག་འཕེལ་འདུག་ལེ། དག་ས་དེ་ནེ་ང་ཏང་ཟེར་ཅེས་ལ་དག་ས་ཀོ་བིཌ་ཌེ་ཌི་ཀེ་ཊེཌ་ང་ཏང་ཧོས་པི་ཊལ་མ་ཧཱ་བོ་དྷི་ཀ་རུ་ན་ཆེ་རི་ཊེ་བལ་ཧོས་པི་ཊལ་བོ་ཡོད་ཀག་ལེ། དེ་ནེ་ང་ཞ་དང་ང་རང་ཌོས་གཉིས་པ་བོ་དང་རག་ལེན་ཕིན་ལེ། དེ་ནང་ང་སྤེ་ར་བིང་ཡ་ཅིག་དེ་ནེ་དེ་བོ་ང་ཞ་ཚོར་ལེ་ཀི་དག་ས་ང་ཏང་ཧརྚ་ཕའུན་ཌེ་ཤན་ནི་ནང་ལེ། ཧརྚ་ཕའུན་ཌེ་ཤན་ནང་ཤ་ཌེ་ཌི་ཀེ་ཊེཌ་ཀོ་བིཌ་ཌེ་ཌི་ཀེ་ཊེཌ་ཅོ་ཅེས་སི་ང་ཏང་སྤེ་ར་ཅིག་འདུག་ཟེར་རག་ལེ། དེ་བོ་སོང་པ་སང་དེ་ནེ་དེ་ན་ཁོང་གཞུང་ཚོགས་ནེ་ཅི་ཅོ་ནང་མ་ཅོ་ནང་ང་ཏང་མི་མང་ཚང་མས་དེ་ནེ་ང་ཏང་མ་ཧྲན་ཏེ་ཅི་ག་མཛད་དགོས་ཁག་ཅན་འདུག་ལེ། དེ་ནེ་མང་ཆེ་དེ་ནེ་དག་ས་ནད་འཕེལ་ཅེས་པོ་དེ་ནེ་ལ་པ་གུན་ནེ་ནང་འདུག་ཞུ་རུག་ལེ། དེ་མ་ཚད་པའི་དེ་ནེ་ད་ཊུ་རི་ཛམ་ཡོང་ཅེས་མི་ཡོང་ཅེས་སི་ང་ཏང་སྐལ་ཆེན་མོ་དེ་ནོག། ཧོ་ཊེལ་གུན་ནེ་དེ་ནེ་དག་ས་ཁོང་ལས་མི་གུན་མང་པོ་ཁྱོང་འདུག་ཟེར་འདུག་ལེ། དེ་ཚང་མའི་ནང་མང་པོ་བིང་འདུག་ཞུ་རུག་ཡ་ལེ། དེ་བོ་སོང་པ་སང་ང་ཏང་ད་ང་ཏང་སྤྱི་ཚོགས་ཀྱི་ཐོག་ནེ་དེ་ནེ་ང་ཏང་ཚང་མ་ཡང་ཐུགས་བསམ་རྒྱ་ཆེན་མོའི་ཐོག་ནེ་སལ་ཏེ་ནོག། གལ་ཏེ་ཟུག་ཟུག་འཇིགས་སྣང་ཆེན་མོ་ཞིག་ཡོད་ན་དེ་ནེ་སྐབས་སོགས་སི་ཕི་ཡ་དེ་གུན་ང་ཏང་མ་ཁྱོང་ང་དེ་གུན་ནི་ཀ་དགག་བྱ་བཏང་སྟེ་ཅི་ཟེར་ན་ང་ཏང་ཨི་ནད་པའི་ཀ་ནང་ཅེན་བྲེག་ཅོ་ཅེས་པོ་ང་ཏང་ཨི་ཀ་པར་ཆ་ཆུག་ཅེས་པོ་མ་ཁག་ཅན་སོང་སྟེ་ནོག་ལེ། དེ་སོང་པ་ང་ཏང་ཚང་མ་ཡང་བསམ་པ་སལ་དགོས་ཤེས་ཨིན་ནོག། དེ་ནེ་ང་ཏང་སི་ཝིལ་སོ་སའི་ཊི་ཡང་དེ་ནེ་ང་ཞའི་སྐོར་ལ་གྲོས་བསྡུར་ཅོས་ཏེ་དེ་ནེ་ཅི་ཅོ་དགོས་ཤེས་ནོག་གཞུང་ང་ང་ཏང་ཞུ་བ་ཕུལ་ཏེ་ཡང་མན་ན་ང་ཏང་ཕྱོགས་ནེ་ཇན་ཏ་མི་མང་ལ་ང་ཏང་སྐུལ་མ་སྐུལ་ཏེ་ང་ཏང་ཅི་ཐབས་ཤིག་ཅོ་དགོས་ཤེས་ནང་དེ་བོ་ཡང་ང་ཏང་བརྩོན་འགྲུས་ཅོ་ནོག་ལེ།